ये भूगोल वर्णन नाम शांतिलता कौन ଆଉ ଏ ଠାକୁରଙ୍କର ମହିମା କ'ଣ କହିବେ? ବାବା ବନବିହାରୀଙ୍କର ମହିମା ବିଷୟରେ କ'ଣ କହିବେ? ବନବିହାରୀଙ୍କର ଏମିତି ମହିମା ଆମେ ସବୁ ପିଲାଙ୍କୁ ଦେଖିଆଉଛୁ। ଯିଏ ଡାକିଲେ ହଉ କରୁଛନ୍ତି। ଗୋଟେ ଲୋକର ଗାଈ ତା ଗାଈ ବନ୍ଦ କରିଦେଲା। ତାକୁ ଭଉଣୀ ମନ କଷ୍ଟ ଶୋଇଲା, ଏଇ ଗାଡ଼ି କରି ଶୋଇଲା। ଟିକେ ଦିନ କାଳ ଖୋଜି ଖୋଜି ପାଇଲେ ନା ଶୋଇଲା। ହେଲେ ହେ ବନବିହାରୀ ମୋ ବଲଦ ମୁଁ ତ ଭୋଗ ଦେବି, ଗଜେ ଭୋଗ ଦେବି। ସେ ଶୋଇଛି। ଯେଉଁ 3 ଦିନ କାଳ ଯେଉଁ ଗରିବ ତା ନ ପାଉଥିଲା ସେ ଆଜି ଆଗରେ ଚାଲିଲା, ତାକୁ ନେଇଗଲା। ଇଏ ଯାହା ମାନସିକ ତା ପାଆନ୍ତି। ତା ପୂର୍ବରୁ ସେ ତ କାମ ଏତେ ନଥିଲେ। ଗୋଟେ ବାବା ଆସିଲେ, କଣ ବାବା, ସେ ଜଣେ ସାଧକ, ଜଣେ ତାନ୍ତ୍ରିକ, ଜଣେ ଗୁଣି, ସବୁ ବିଷୟରେ ସେ ଠାକୁରଙ୍କୁ ଡାକିଲେ। ଠାକୁର ତାଙ୍କ କଥା ଶୁଣିଥିଲେ। ଯାହା ଯାହା ହେବ ଠାକୁରଙ୍କୁ ଚାହିଁଦେବ, କହିବ, ସେ ଭଲ ହେଇଯିବେ। ମୋ ମଝିଆଣୀ ଗୁଡ଼ା ଗୋଟା ନାଗିଲା ବ୍ରହ୍ମ ପିଶାଚୀ ଶାଳଙ୍କ କତିକି, କେହି ଛଡ଼େଇ ପାଇଲେନି। ସେ ଗନା ମୋ ପୁଅ ବଡ଼ ପୋଖରୀ ଗଲା, କହିଲା ତାକୁ ଘେନିଆ। ପୁଅ ଆଣିକି ଆଇଲା, ମଝିକୁ ଆଣିକି ଆଇଲା। ଘରେ ହସି ହସି ଗଳିବ, କାନ୍ଦିଲା। କହିଲାନି କୋଉ କ'ଣ ମହାପୁରୁଷ ଆଉ। ସେ ମଝିଆଣୀ ମୁଁ ଆଣିକି ଆସିଲି। ଆଉ ଏ ମନ୍ଦିର ଭିତରେ ମଠ ବିଷୟରେ ମହିମା ବିଷୟରେ ଟିକେ କୁହନ୍ତୁ। ଆଗରୁ କେମିତି କଣ ମଠ ସ୍ଥାପନ ହେଲା, ମଠର କିଛି ବିଷୟରେ ଟିକେ କୁହନ୍ତୁ। ପୂର୍ବରୁ କିଛି ନାହିଁ, ସାତନାୟକ ଆସେଇ ସବୁଦିନ। ଆର୍ତ୍ତନାୟକ ଆସେଇ ସେ ସବୁଦିନ ପାଣି ଟୁପି ଗୁଙ୍କା ଥିଲା ସେ ଗଛ, ସେଇଠି କ୍ଷୀର ଟିକେ ଢାଳିଦେବ ଯିବ। ସିଏ ତାର ଏତେ ବଢ଼ିଗଲା, ଯାହା କହିବ ସେଇଆ। ଆଚ୍ଛା, ସିଏ ତ ମରିଗଲା, ତାଠି ଆଉ କ'ଣ ଅଛି? ଆଉ ଓଇଖିଣା ଯେତେ ଭକ୍ତ ଆସି ଏଠି ପଢ଼େଇ ପଡ଼ିବେ, ସେ ନିଶ୍ଚୟ ଭଲ ହେବେ। ୟାର କିଛି ନାହିଁ। ହଁ, ଚାରିପାଖେ ଯାକ ନଈ ଏବାରେ ଆସିକିରି ପାଠ ପଢ଼ା ହେଉଥିଲା। ପାରଦ ବି ଦେଇକିରି ଏଇ ବେଳ ଆସୁଥିଲା। ଆଚ୍ଛା, ସେତେବେଳେ ଟାଇମ୍ରେ ଏଇ ଆମ ଏ ବେଲେ ଏପଟେ ପଢ଼ା ହେଉଥିଲା। ସେତେବେଳେ ଟାଇମ୍ଠୁ ଇଏ ଅଛି। ଆଉ ସେମିତି ତ ଯାହା ଠାକୁର ତ ଯାହାକୁ ଯାହାର ଭକ୍ତି ହେଲା ସେ ପାଇଲା। ଗଞ୍ଜେଇ କ'ଣ
प्रताप कुमार दास। ए मठ विषय आपण के कौन कहबे मठर महात्मा केते वर्ष धरी मठ स्थापन हेलानी मठर महिमा विषय टे कहतु। मु तो ये 30 वर्ष लाइन आसी देखा गले ये किसी ना खाली गोटे घर भाया था चारिपटे ठिया बाबा जन साधक आसी ये गछ बुछ लगे सब घर द्वार करके खुशी भल देखिए बहुत मैंने उपकार करती जो मैंने लोक आसमें जो मुंड कमाले ठाकुर महिमा तुलसी पत्र कि जहाँ देवे भल। प्रताप कुमार दास। ए मठ विषय आपण के कौन कहबे मठर महात्मा केते वर्ष धरी मठ स्थापन हेलानी मठर महिमा विषय टे कहतु। मु तो ये 30 वर्ष लाइन आसी देखा गले ये किसी ना खाली गोटे घर भाया था चारिपटे ठिया बाबा जन साधक आसी ये गछ बुछ लगे सब घर द्वार करके खुशी भल देखिए बहुत मैंने उपकार करती जहाँ मानसिक तो सब पूर्ण हो जाए जहाँ देह मुंड खराब है भल मंद ये कल्पपटे गोड़ी बांधिले कि ठाकुर को दर्शन कर मुंडिया आखिर छाड़े तो देह मुंड तो भल हो जाए बहुत लोग मो देखा आसी बहुत लोग सेवा उन्नति होंगे कि चिन्ह पार क्षीर गछ भैया टाइप आम देखा 30-40 वर्ष पूर्व गले चिन्ह पारती क्षीर गछ टाइप क्षीर गछ हुंका पर छोट छोट दुरिया नाग दिया नाक खेती नाम पूर्णचंद्र नाथ। तो ए मठ विषय महिमा मठ विषय किसी कहतु मठ विषय कौन अच्छी मठ विषय महिमा से तो ये है सिद्धपीठ सिद्धपीठ मुझे घर अशांति नहीं बाबा का आश्रय नहीं थी करुणाकर बाबा करुणाकर बाबा सी एमती जड़े साधक जे कि प्रसाद करेंगे समस्ते पाई सारे जब बढ़ से करेंगे बढ़ तो सी महिमा अच्छी छुआ पिला अगड़ बड़ झराझरी घर सूता सार सब करती कि ठाकुर को अनेकरी से जो गुड़ा कही दिखती से हूँ महात्मा बड़ बिहारी अच्छा कैमरा कौन ये अच्छा आमर अभिराम मासकर ये अच्छी आ माँ पूर्णमासी भी अच्छा कई जड़े माँ पूर्णमासी को दान कर पहुँचा भितर मु पहुँचा भितर मुझे मठे प्राय रुहे कहीं घर शांति नहीं बाबा को पचारे सब बाबा कौन करती ना बहुत रोगी की भल कर बहुत छुआ पिला गोटे पतर छिणी आने दे से भल बाबा या भितर यज्ञ करती कई जानते नहीं मु जाने
କଥାଟା ବାହାରି ସାରିଲା ପରେ ତାପରେ ତୁ ଯିବାର ପଡୁନା ସେଇ ଜାଗାରେ ସେଇ କ୍ଲବ ଘର ଆଗରେ ତେଣୁ ଦେଖେ ଯଦି ତୋ ପାଇଁ ଆମେ ତୁ ସେଟା କାମ ଲାଗୁ ତୁ ସେ ଘରେ ରହିଲା ମାନେ ତୋ ପାଇଁ ଆମେ ଲୋକ ତାକୁ ଗାନ୍ଧୀ ତଳେ ବଢେଇକି ସେ ଆମକୁ କଣ ବୋଲି ଭାବିଲେ ତୁ ସେଇ ଜାଗାରେ ରହି ସେଇ ଘରେ ରହି ଘର କରିକି ସେ କଣ ଛାଡ଼ି ଦେଇକି ଆଉ ଘର କରି ସେ ଘର ଆଉ ଘର କରି ଯିବୁ କୁଆଡେ କିଏ କେତେ ରଖିବନି କ୍ଷୀର କଣ ଗାଁ ଲୋକ କରୁଣା କଣ ଗାଁ ଲୋକ ଆଉ ଇଏ ଅଭିନୟ ଏଇ ଯୋଉ ଇଏ ଭେଡ଼ି ଇଏ କିଛି ନାହିଁ ତୋର ଚ୍ୟାନେଲରେ କେତେ ଲୋକ ତୋ ସପୋର୍ଟ ତୁ ସିଏ ଆମେ ତୋର ସପୋର୍ଟ ଲୋକ ଯଦି ତୋ ପଳେଇ ଆସିବେ ସେ ବାଳ କିଛି କରିପାରିବେ ତୁ ରହିବୁ ସେଇ ରହିବୁ ତ ଯେ ପର୍ଯ୍ୟନ୍ତ ତୋର ଜାଗା ସେ ପର୍ଯ୍ୟନ୍ତ ତୁ ରହିବୁ ତାପରେ ତୁ ସେଠି ରହିକି ଆଉ ଗୋଟେ କଥା ଦେଖ ମୁଁ ତତେ ଗୋଟେ ହିସାବରେ କହିବି ତୁ ସେଠି ରହିକି ସେ ଜାଗାରେ ତୁ ଆପ୍ଲାଏ କର ଯଦ୍ୟପି ତ ରହିବୁ ତ ରହିପାରିବୁ ତ ରହିପାରିବୁ गोटे नाम कर भोग गोटे नाम कर हाँ गोटे खंड कर भोग टे हम पाइला है तो सुख भोग हम ठाकुर गरम गरम खाए खाना खाई हाँ